ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، حديث القلم، ܒܐܬܝܐ ܝܠܗ ܐܠܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܝܘܕܥܐ ܐܬܪܝܐ ܒܫܒܟܐ ܕܝܘܕܥܐ ܥܝܪܩܝܐ. ܒܬ ܦܪܫܚ ܐܗܐ ܚܠܩܬܐ ܩܐ ܣܦܪܘܬܐ، الأدب، ܘܬܚܒܐܝܬ ܫܘܥܝܬܐ ܐܘ ܬܘܢܝܐ، الرواية. ܟܕ ܥܡܢ ܒܗܘܐ ܓܘ ܕܐܗܐ ܚܠܩܬܐ ܚܕ ܡܢ ܟܬܘܒ̈ܐ ܘܣܦܪ̈ܐ ܡܝܩܪ̈ܐ، ܣܝܘܡ̈ܐ ܕܫܘܥܝܬܐ، كتاب الرواية، ܘܒܗܘܐ ܠܢ ܬܪܬܝܢ ܫܘܥܝܬ̈ܐ، روايتان. ܩܕܡܝܬܐ ܝܠܗ ܒܫܡܐ ܕܕܒܚ̈ܐ، الضحايا، ܐܝܟ ܕܒܚܙܝܐ ܝܬܘܢ، ܘܫܘܥܝܬܐ ܕܬܪܬܝܢ ܝܠܗ ܕܪܫܐ ܦܝܠܣܘܦܝܐ، دروس فلسفية. ܣܝܘܡܐ ܕܐܢܝ ܬܪܬܝܢ ܫܘܥܝܬ̈ܐ ܝܠܗ ܣܦܪܐ ܘܟܬܘܒܐ ܡܝܩܪܐ ܓܠܠ ܡܪܩܘܣ ܥܒܕܘܟܐ، ܗܘ ܕܝܠܗ ܐܪܚܐ ܡܝܩܪܐ ܓܘ ܕܐܗܐ ܚܠܩܬܐ. ܬܝܡܘܢ ܥܡܝ ܚܙܝܢ̈ܐ ܡܝܩܪ̈ܐ، ܡܩܒܠܚ ܠܗ ܒܟܠ ܐܝܩܪܐ. ܒܫܝܢܐ ܘܫܠܡܐ ܪܒܝ ܡܝܩܪܐ، ܐܝܟ ܐܪܚܐ ܚܒܝܒܐ ܓܘ ܕܐܗܐ ܚܠܩܬܐ ܡܢ ܣܘܘܕܐ ܕܩܢܝܐ، حديث القلم. ܒܫܝܢܐ ܓܘܘܟܘܢ. ܪܒܐ ܒܫܝܢܐ ܪܒܝ، ܐܝܬܢ ܐܝܩܪܐ ܕܝܘܬ ܥܡܢ. ܐܕܝܘܡ ܝܘܡܐ ܐܝܐ ܚܠܩܬܐ ܩܡ ܦܪܫܚ ܠܗ ܩܐ ܣܦܪܘܬܐ، ܘܬܚܒܐܝܬ ܐܝܟ ܕܐܡܝܪܝ ܩܐ ܫܘܥܝܬܐ، الرواية. ܚܕܘܬܐ ܛܠܢ ܝܠܗ ܕܡܝܩܪܘܬܘܟ ܝܘܬ ܥܡܢ ܐܝܟ ܚܕ ܟܬܘܒܐ ܝܕܝܥܐ ܓܘ ܡܨܥܬ ܕܥܡܢ. ܡܢܗܪܚ ܒܘܬ ܕܐܢܝ ܬܪܝ ܫܘܥܝܬ̈ܐ، الروايتان، الضحايا ودروس فلسفية. ܩܕܡ ܥܕܢܐ ܒܥܒܕܢ ܚܕ، ܐܡܪܚ ܚܕ ܓܠܝܬܐ، ܝܥܢܝ ܡܣܪܗܒܬܐ، عرض سريع ܩܐ ܕܐܢܝ ܬܪܬܝ. طبعا ܒܚܙܝܐ ܝܘܚ ܩܕܡܝܬܐ ܚܙܝܢ̈ܐ ܡܝܩܪ̈ܐ ܝܠܗ ܡܨܚ ܐܡܪܚ ܡܢ ܓܘܫܡܐ ܡܨܥܝܐ، من الحجم المتوسط. ܒܚܙܝܐ ܝܘܚ ܓܘܗ ܕܝܗ ܐܢܐ ܚܕ ܡܢܕܝ ܗܘܐ ܠܗ ܓܪܫܢܐ ܩܐܠܝ، ܝܥܢܝ ملفت للنظر أنه تاريخ التأليف ܒܐܡܪܐ ܝܘܬ ܡܢ 2019 ܗܠ 2024. نعم. ܩܘܪܒܐ ܕܚܡܫܐ ܐܫܬܐ ܫܢ̈ܐ. ܐܝܐ ܒܟܠܚ ܓܒܗ ܡܕܟܪܬ ܠܝ ܪܒܝ، ܒܩܪܢ ܢܘܟܬܐ ܡܐ ܗܕܟܐ ܡܘܚܝܪܘ ܒܓܘܗ ܕܝܗ. ܝܠܗ ܡܨܚ ܐܡܪܚ ܡܢ 182 ܦܬܘܬ̈ܐ ܘܕܝܠܝܬ̈ܐ ܝܢ ܚܒܝܫܬ̈ܐ ܕܝܗ ܒܚܟܘܚ ܒܣܝ ܓܘ ܕܐܝܐ ܚܠܩܬܐ. ܘܫܘܥܝܬܐ ܬܪܝܢܬܐ، الرواية الثانية، ܚܙܝܢ̈ܐ ܡܝܩܪ̈ܐ ܐܝܟ ܕܐܡܝܪܝ ܝܠܗ ܕܪܫܐ ܦܝܠܣܘܦܝܐ، دروس فلسفية. ܐܦ ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط، ܘܝܠܗ ܓܘ ܩܘܪܒܐ ܕ254 ܦܬܘܬ̈ܐ. ܗܕܝܐ ܪܒܝ ܥܙܝܙܐ، ܡܢ ܩܕܡ ܕܡܫܪܚ ܘܕܚܟܘܚ ܒܣ ܕܐܢܝ ܬܪܝ ܫܘܥܝܬ̈ܐ، ܒܥܝܢ ܛܠܒܢ ܡܢ ܡܝܩܪܘܬܘܟ ܕܡܩܪܒܬ ܠܚܙܝܢ̈ܐ ܡܝܩܪ̈ܐ ܚܕ، ܐܡܪܚ ܠܗ نبذة، ܒܘܬ ܚܝܘܬܐ ܕܡܝܩܪܘܬܘܟ، ܝܥܢܝ ܫܪܒܐ ܕܚܝ̈ܐ ܘܐܦ ܡܙܠܬܐ ܣܦܪܝܬܐ، المسيرة الأدبية ܕܡܝܩܪܘܬܘܟ. ܒܫܝܢܐ ܓܘܘܟ ܪܒܝ، ܘܒܫܝܢܐ ܓܘ ܕعراقية السريانية. ܒܣܝܡܐ ܪܒܝ. حقيقة ܐܢܐ ܦܨܝܚܐ ܝܘܢ ܟܒܝܪܐ ܒܗܝ ܬܦܩܬܐ، لأن ܡܢ ܚܕ إعلامي متميز ܓܘ ܕܐܝ قناة. ܟܠ ܐܝܩܪܐ ܪܒܝ، ܗܘܝܬ ܒܣܝܡܐ. ܐܢܐ كسيرة ذاتية، ܫܡܝ ܓܠܠ ܡܪܩܘܣ ܒܘܝܐ ܥܒܕܘܟܐ. ܟܠ ܐܝܩܪܐ. ܘܫܡܐ أدبي ܓܠܠ ܥܒܕܘܟܐ. ܡܫܘܪܐ ܠܝ ܒܟܬܒܐ ܘܐܢܐ طالب متوسطة. ܟܬܚܪܢ ܫܢܬܐ ܕ1961، ܩܕ عبد الكريم قاسم إعلان ܥܒܕ ܠܗ تأميم الأراضي العراقية ܡܢ شركات احتكارية، لأن ܟܠܗ عراق مفتوح ܝܗܘܐ ܬܐ شركات ܛܠܐ تنقيب نفط. لكن ܐܝ قرار ܘܠܐ حق ܬܐ شركات ܒܢܝ ܕحقول ܕܐܝܬܢ ܓܘ ܒܝܕܗ، ܒܢܝ ܒܣ ܦܠܚܝ. بقية أراضي العراقية ܦܝܫ ܠܗ ملك الدولة. ܟܬܒ ܠܝ ܠܕܗܝ مناسبة ܚܕ قصيدة، إلى أين يا ذهب، ܘܐܢܐ طالب متوسطة. حدود 20 ܒܣ بيت قصيد، 20. 20 ܒܬ̈ܐ. ܐܝ. ولأن ܗܝܓܗ ܠܝܬ ܗܘܐ ܟܬܒܐ ܓܘ ܕكمبيوتر، ܒܘܪܩܐ ܝܗܘܐ. ܘܪܩܐ ܢܝܚܐ ܢܝܚܐ ܫܦܣ ܠܗ، ܒܣ ܟܬܚܪܢ ܚܘܠܕܐ ܚܕܟܡܐ أبيات ܡܢܗ. ܒܥܝܬ ܡܫܡܥܬ ܐܡܪܬ ܛܠܢ ܗܕܟܐ ܬܐ ܕܟܪܐ، ܬܐ ذكريات؟ مثلا من ضمن الأبيات: إلى أين يا ذهب سابقا أراض حائرة؟ هل قاساك عراق في كركوك الثائرة؟ هل جفاك كريم؟ والبقية ܟܬܝܒ̈ܐ. ܝܥܢܝ ܐܦܢ ܐܢ ܬܪܝ ܒܬ̈ܐ ܕܐܡܝܪܝ ܠܘܟ ܝܗܘܐ ܟܪܝܐ، ܐܝܢܐ ܣܘܟܠܐ ܕܝܗܝ، ܝܥܢܝ ܘܡܝܩܪܘܬܘܟ ܝܠܘܦܐ ܕܫܘܝܐ ܡܨܥܝܐ، طالب يعني متوسطة، ܝܥܢܝ ܝܗܘܐ ܚܕ فكر يمكن سابق لعمرك. ܠܐ، ܐܢܐ ܐܝܬ ܗܘܐ ܠܝ سوابق أدبية. وبعدين ܢܝܚܐ ܢܝܚܐ تطور ܒܪܐ ܠܗ ܓܘܝ. ܘܐܢܐ طالب دار المعلمين، طالب دار المعلمين. عضو ܝܘܢ ܗܘܐ ܡܢ ܕܚܕ طالب ܐܚܪܢܐ زميلي، ܘܡܢ ܬܪܝ أساتذة اللغة العربية، ܚܕ ܡܢܗ مصري ܝܗܘܐ، ܘܚܕ ܡܢܗ عراقي كردي، ܐܡܪܝ ܗܘܐ ܠܗ جلال غريب. ܐܠܗܐ ܡܚܣܝܒ. ܐܠܗܐ ܡܚܣܝܒ. ܐܢܐ عضو ܝܘܢ ܗܘܐ ܒܗܝ لجنة إصدار النشرات ܓܘ دار المعلمين. ܫܢܬܐ ܕܡܢ 62 حل التخرج ܥܒܕ ܠܝ. ܡܨܚ ܐܡܪܚ ܡܘܗܒܬܐ، موهبة ܕܟܬܒܬܐ، ܓܒܐ ܕܡܝܩܪܘܬܘܟ ܪܒܝ ܡܘܒܝܢܬܐ ܝܠܗ ܒܚܕ ܥܕܢܐ بكيرة، مبكر. ܐܝ، ܐܝ، بالتأكيد ܗܕܟ ܝܠܗ. ولأن ܐܢܐ، يعني، ولو إمكانية المادية ܕعائلة ܕܝܕܝ ܩܨܐ ܝܗܘܐ، ܒܣ ܡܢ مصروف اليومي ܩܛܢ ܗܘܐ ܚܕ مبلغ ܬܕܙܒܢܢ ܗܘܐ ܚܕ ܟܬܒܐ. ܘܐܢܝ ܦܝܫܠܗ بداية ܗܘܐ ܠܝ ܚܕ مكتبة ܙܥܘܪܬܐ. بعد التخرج، ܫܢܬܐ ܕ65، ܟܡ ܥܝܢܝ ܠܝ معلم ܓܘ ܕܚܕ قرية، الحدود العراقية الإيرانية التركية. منفى. ܫܡܐ ܡܝ ܗܘܐ، ܝܐ ܐܬܐ ܠܒܠܘܟ؟ قرية ܦܢܕܪܘ. ܪܒܐ ܨܦܝܝ. ܪܚܘܩܬܐ ܝܗܘܐ ܪܒܐ. ܪܚܘܩܬܐ ܝܗܘܐ. يعني، إضافة إلى سيارة، حل ܕܡܪܓܣܘܪ، ܡܢ ܡܪܓܣܘܪ ܦܠܣܚ ܗܘܐ ܒܐܩܠܬ̈ܐ. ܒܐܩܠܬ̈ܐ، ܗܐ. تقريبا 7، 8 ساعة. ساعة مستمر، ܐܚܢܝ ܗܘܕܘܟ ܠܗ ܒܬܪܝ ܝܘܡܢ̈ܐ. قرية ܦܢܕܪܘ ܐܝܟܐ ܢܦܠܬܐ ܝܠܗ؟ ܦܠܓܐ ܕܘܕܝ. ܘܪܫܐ ܚܕ ܛܘܪܐ ܐܝܐ ܕܐܟ، كأنما ܐܝ ܛܘܪܐ ܕܦܝܫܐ لحية ܐܠ ܕܡܬܐ. ܗܕܟ ܝܗܘܐ، ܘܡܬܐ ܐܚܪܬܐ ܝܗܘܐ. ܐܢܐ ܥܫܠܝ ܒܗܝ ܡܬܐ ܬܪܝ ܫܢ̈ܐ. ܓܘ ܕܐܢܝ ܬܪܝ ܫܢ̈ܐ ܚܘ ܠܐ ܐܝܬ ܗܘܐ ܥܣܩܘܬܐ، صعوبة، إنه ܗܘܬ ܐܡܝܢܐ مستمر ܒܟܬܒܐ؟ لا، بالعكس، وقت ܛܠܝ فراغ ܝܗܘܐ كبيرة. لأن ܠܝܬ ܗܘܐ ܦܠܛܐ ܒܪܝܐ، ܠܐ ܟܝܚܢܐ، ܠܐ ܡܢܕܝ، ܠܐ ܚܒܪ̈ܘܬܐ، ܠܐ أصدقاء، ܠܐ مسؤولية. ومدرسة. ܐܝܬ ܗܘܐ ܠܘܟ ܥܕܢܐ كبيرة، وقت. يعني، ܟܠ وقت ܛܠܝ ܬܐ ܟܬܒܐ ܝܗܘܐ. ܪܒܐ ܨܦܝܝ. ܟܬܒ ܠܝ أول رواية، الشحاذ السعيد. الشحاذ السعيد. ܐܝ، الشحاذ السعيد. ܣܚܘܪܐ ܝܗܘܐ، لكن كبيرة سعيد ܝܗܘܐ بحياتي. ܟܡ ܟܬܒܢ ܓܘ قلم الرصاص، الدفتر أبو ال100 ورقة، والصفحتين. ܬܚܪܢ، ܐܝ. ܢܩܠ ܠܝ ܛܠܐ ܕܟܘܠܘܟ، ܘܒܟܬܝ معلمة ܗܘܐ ܓܘ ܕܪܘܢܕܣ. أثناء ܕنقل ܐܝ دفتر ܛܠܩ ܠܗ. ܠܐ ܝܕܥ ܠܝ ܐܝܟܐ ܦܝܫ ܠܗ. ܒܣ حوادث الرواية ܟܠܗ ܒܒܠܝ ܠܗ. ܘܩܡ ܬܚܡܢܢ ܚܕ ܝܘܡܐ، ܐܢ ܐܠܗܐ ܡܝܪܚ ܚܝܝ، ܚܝܠܐ ܕܐܠܗܐ ܚܝ̈ܐ ܝܪ̈ܝܟܐ. ܐܝ رواية إعادة تأليف ܥܒܕܢ ܠܗ، ܟܬܒܢ ܠܗ. ܫܢܬܐ ܕ65. ܐܝ بداية أدبية ܕܝܕܝ ܗܘܐ. وبعدين بين فترة وفترة ܡܫܘܪܐ ܠܝ ܓܘ ܕܟܬܒ̈ܬܐ، ܟܬܒ̈ܬܐ ܩܕܡܝܐ ܟܠܗ ܟܬܒ ܠܝ شعر. ܐܝܬ ܬܠܬܐ دواوين شعرية. ܦܪܝܣܐ ܝܠܗ ܙܕܝܪܐ. ܐܝ، ܦܪܝܣܐ ܝܠܗ. ܘܐܝܬ ܬܠܬܐ مجموعات قصصية قصيرة بحدود ܒܘܫ ܡܢ 50 قصة قصيرة. ܘܐܝܬ ܬܡܢܝܐ روايات. ܕܬܡܢܝܐ احتمال ܒܬܪ ܬܪܝ ܝܪ̈ܚܐ ܐܚܪܢܐ إصدار ܥܒܕܢ ܠܗ. ܒܚܝܠܐ ܕܐܠܗܐ. ܘروايات ܕܝܕܝ، العربون كان سخيا. ܐܝ أول رواية. ܫܢܬܐ ܕ2015 ܟܬܝܒܐ ܝܘܢ، ܫܢܬܐ ܕ2017 ܛܒܝܥܐ ܝܢ. ܛܒܝܥܐ، ܪܒܐ ܨܦܝܝ. دموع دامية، ܫܢܬܐ ܕ2019 ܡܫܘܪܝܐ ܝܘܢ ܒܟܬܒܐ، ܫܢܬܐ ܕ2022 ܛܒܝܥܐ ܝܘܢ. الأنثى بدون ضمير. ܙܐ ܝܥܢܝ ܚܕܟܡܐ عناوين ܩܡ ܢܩܠ ܠܗ. ܒܟܠܢ ܓܒܐ ܕܐܢܝ، ܒܟܠܢ ܓܒܐ ܕعناوين ܕروايات ܕܡܝܩܪܘܬܘܟ، أكيد. ܝܠܗ ܓܪܫܢܐ، ܝܠܗ ملفتة للانتباه. الأنثى بدون ضمير، كبير ܐܢܫ̈ܐ انتقاد ܟܡ ܥܒܕܝ ܠܗ ܕܐܝ ܡܢܕܝ. ܕܐܟܝ أنثى ܗܘܝܐ بدون ضمير. ܫܢܬܐ ܕ2020 ܟܬܝܒܐ ܝܘܢ، ܫܢܬܐ ܕ2022 ܛܒܝܥܐ ܝܘܢ. ܛܒܝܥܐ، ܪܒܐ ܨܦܝܝ. زوجة لثلاثة أشقاء. لثلاثة أشقاء. عنوان غريب ܝܠܗ. حتى يعني كما ܐܡܪܝ ܚܕ ܐܢܫܐ ܡܢ ܒܓܕܕ، ܐܡܪ ܐܝ قصة ܐܢܐ ܩܪܝܐ ܝܘܢ ܓܘ ܕܒܓܕܕ، حقيقية ܝܠܗ. ܐܢܐ ܠܝܬ ܗܘܐ ܠܝ علم ܓܘܗ. زوجة لثلاثة أشقاء. ܫܢܬܐ ܕ22 ܡܫܘܪܝܐ ܝܘܢ ܒܟܬܒܐ ܕܝܕܗ، ܘ22 بنفس ܫܢܬܐ ܛܒܝܥܐ ܝܘܢ. الحصص والقصاص، 2024، الضحايا، ܐܝ قصة. ܚܕ ܡܢ ܕܐܢܝ ܕܝܠܗ ܐܕܝܘܡ ܣܪܢܗܐ، محور. الضحايا. ܚܠܩܬܐ. 5/3/19 ܡܫܘܪܝܐ ܝܘܢ ܒܟܬܒܐ. ܘܫܢܬܐ 24. ܘܫܢܬܐ ܕ24 ܛܒܝܥܐ ܝܘܢ. ܘܐܝ رواية دروس فلسفية. دروس فلسفية، ܐܦ ܐܝܐ ܝܠܗ ܣܪܢܐ. 4، يعني ܝܪܚܐ ܕܢܝܣܢ، ܫܢܬܐ ܕ2022 ܛܒܝܥܐ ܝܘܢ، ܟܬܝܒܐ ܝܘܢ، ܘ24 ܛܒܝܥܐ ܝܘܢ. ܪܒܐ ܨܦܝܝ. آخر رواية بعد ܠܐ ܝܘܢ تحت الطبع، ܐܡܪܚ ܠܗ، تحت الطبع، الأراجيح المتهالكة. حكاية ܐܢ ܬܪܝ قصص، حكاية ܐܢ ܬܪܝ قصص. ܓܒܝ مشكلة ܦܝܫ ܗܘܐ ܠܗ. ܗܕܝܐ ܒܐܬܚ ܠܗ. ܗܕܝܐ ܒܐܬܚ ܠܗ. ܒܣ ܐܢܐ ܒܥܝܢ ܡܢܗܪܢ ܒܘܬ ܚܕ ܢܘܩܙܐ ܪܒܝ، توضيح معين، ܐܢ ܬܚܪܬ ܡܝܩܪܘܬܘܟ. ܐܢ ܬܪܝ ܫܘܥܝܬ̈ܐ تحديداً، الروايتين، الضحايا ودروس فلسفية، ܥܒܕ ܗܘܐ ܠܘܟ ܙܘܝܚܐ ܕܓܪܫܬܐ ܕܕܪܥܢܐ ܐܠܗ، حفل توقيع الروايتين. نعم. ܝܗܘܐ ܓܘ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ، في جمعية الثقافة الكلدانية ܓܘ ܥܢܟܒܐ. ܐܚܢܢ ܐܝܟ ܥܝܪܩܝܬܐ ܣܘܪܝܝܬܐ ܝܘܚ ܗܘܐ ܚܕܝܪ̈ܐ. نعم. كنا حاضرين حفل التوقيع هذا، ܥܒܕ ܗܘܐ ܠܢ ܚܕ تقرير ܘܩܡ ܦܪܣܚ ܠܗ ܓܘ قناة. ܩܕ ܬܚܪܚ ܠܗ ܕܐܝܐ ܡܚܕܕܐ، ܚܙܚ ܚܕܟܡܐ ܠܘܩܛ̈ܐ، ܚܕܟܡܐ لقطات ܡܢ ܕܐܘܐ تقرير ܡܚܕܕܐ، ܝܗܘܐ ܗܪ ܒܘܬ ܕܐܢܝ ܬܪܝ روايات، الضحايا ودروس فلسفية. ܡܘܪܝܙ ܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، ܒܥܘܕܪܢܐ ܥܡ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ، ܚܕ ܙܘܝܚܐ ܕܓܪܫܬܐ ܕܕܪܥܢܐ ܥܠ ܬܪܝ ܟܬܒ̈ܐ ܐܘ ܫܘܥܝܬ̈ܐ ܬܚܘܬ ܫܡܐ ܕܒܚ̈ܐ، الضحايا، ܘܕܪܫܐ ܦܝܠܣܘܦܝܐ، دروس فلسفية، ܠܟܬܘܒܐ ܓܠܠ ܡܪܩܘܣ ܥܒܕܘܟܐ، ܒܡܫܘܬܦܬܐ ܕܒܚܢܢܐ ܛܠܒ ܙܥܝܢ ܐܠܥܓܝܠܝ، ܘܐܗܐ ܥܠ ܐܘܢܐ ܕܟܢܘܫܬܐ ܓܘ ܪܣܬܩܐ ܕܥܢܟܒܐ ܒܐܪܒܝܠ. ܘܗܕܪܗ ܐܗܐ ܙܘܝܚܐ ܚܕ ܡܢܝܢܐ ܡܢ ܡܫܬܐܠܢ̈ܐ ܘܡܕܒܪܢ̈ܐ ܘܡܡܬܠܢ̈ܐ ܕܛܘܟܣ̈ܐ ܘܫܘܬܐܣ̈ܐ ܡܫܚܠܦ̈ܐ ܘܐܟܕܝܡܝ̈ܐ ܘܣܦܪ̈ܐ ܘܝܘܕܥܝ̈ܐ، ܥܡ ܟܢܫܐ ܡܢ ܝܨܝܦ̈ܐ ܒܣܦܪܘܬܐ ܘܡܪܕܘܬܐ. ܡܫܘܪܐ ܠܗ ܙܘܝܚܐ ܒܡܩܒܠܬܐ ܒܫܝܢܐ ܠܗܕܝܪ̈ܐ ܒܝܕ ܡܕܒܪܢܬܐ ܕܚܘܪܙܐ ܝܘܕܥܝܬܐ ܡܝܩܪܬܐ ܦܝܢ ܓܠܠ، ܐܝ ܕܐܦ ܡܘܩܪܒ ܠܗ ܚܕܐ ܡܢܗܪܬܐ ܒܬܪܝܢ ܠܫܢ̈ܐ، ܣܘܪܝܝܐ ܘܥܪܒܝܐ، ܒܘܬ ܚܒܝܫܬܐ ܕܙܘܝܚܐ ܘܬܪܝ ܡܝܩܪ̈ܐ ܡܫܘܬܦܢ̈ܐ ܓܘܗ. ܒܬܪ ܗܕܟ ܡܘܩܪܒ ܠܗ ܒܚܢܢܐ ܛܠܒ ܙܥܝܢ ܚܕܐ ܡܢܗܪܬܐ ܒܚܢܢܝܬܐ ܒܘܬ ܚܒܝܫܬܐ ܕܐܢܝ ܬܪܝ ܟܬܒ̈ܐ ܐܘ ܫܘܥܝܬ̈ܐ، ܥܡ ܚܕܟܡܐ ܪ̈ܥܝܢܐ ܒܘܬ ܚܕܟܡܐ ܕܝܠܝܬ̈ܐ ܐܝܟ ܛܘܦܣܐ ܠܡܛܝܡܢܬܐ ܕܣܘܠܓܣܐ ܕܟܬܘܒܐ ܘܫܒܝܠܐ ܕܟܬܒܬܗ ܠܓܕܫ̈ܐ ܕܬܪܬܝܢ ܫܘܥܝܬ̈ܐ. طبعاً الرواية الواقعية ربما يظن البعض بأنها رواية سهلة، يجلس الروائي ويكتب الأحداث التي يسمعها أو يقرأها أو يشاهدها. لا، الرواية مو هكذا. الرواية تحتاج إلى عمل، تحتاج إلى عاطفة، تحتاج إلى خيال، تحتاج إلى ترتيب الأحداث، التسلسل الزمني. ܘܚܪܬܐ ܡܫܘܬܦ ܠܗ ܣܝܘܡܐ ܓܠܠ ܥܒܕܘܟܐ ܒܡܩܪܒܬܐ ܕܡܢܗܪܬܐ ܒܘܬ ܐܢܝ ܬܪܝ ܟܬܒ̈ܐ ܕܝܠܗ، ܘܡܫܩ ܠܗ ܕܣܝܡܬܝܗܝ ܘܛܒܥܬܝܗܝ ܠܙܘܕܐ ܡܢ ܚܕܐ ܓܗܐ ܠܣܒܒ̈ܐ ܡܫܚܠܦ̈ܐ، ܥܡ ܚܕܟܡܐ ܪ̈ܥܝܢܐ ܘܨܘܪ̈ܝܬܐ ܪܢܝܝ̈ܐ ܕܦܝܫ ܠܗܝ ܕܟܝܪ̈ܐ ܓܘܝܗܝ ܘܢܝܫܐ ܕܝܠܗ ܒܟܬܒܬܝܗܝ. عندي مجموعة كتب فلسفية لكبار الفلاسفة في فرنسا، في ألمانيا، في روسيا، ومن المتابعين جدًا لفلسفة العقد الاجتماعي، جان جاك روسو. فأكتب، يعني، هي الفلسفة بها حيثيات لاستنباط معلومة عن الشخص، وغالبًا ما تكون هذه المعلومات تدخل ضمن الفلسفة. في رواية دروس فلسفية، لماذا سميتها دروس فلسفية؟ لأن ما موجود فيها من شخصيات ورموز وأهدافها كلها تشمل على أنها رواية فلسفية. ܩܡ ܬܚܪܬ ܪܒܝ ܘܝܗܘܐ ܡܢ ܡܝܩܪܘܬܘܟ ܥܠ ܒܝܡܐ ܡܝܩܪܐ ܪܒܝ طالب زعيان، أستاذ طالب زعيان كان في الإدارة والتقديم. ܨܦܝܝ ܪܒܝ، ܗܕܝܐ ܡܚܟܝ ܠܢ، ܚܘܫ ܐܡܪܚ ܡܫܪܚ ܒܫܡܐ، اسم العنوان غريب، الضحايا، ضحايا ما، ودروس فلسفية، رواية ܕܓܘܗ فلسفة، يعني دروس فلسفية. ܚܕ ܡܢܗܪܬܐ، ܚܕ شرح ܒܘܬ عنوانين الروايتين. مخرج أو مؤلف أو ܗܘ ܕܡܘܬܒܐ ܝܠܗ ܐܕܓܠܦ، مطبعة ܓܪܕܘܢ، ܘܟܬܝܒܐ ܝܠܗ ܓܘܗ. مطبعة ܓܪܕܘܢ ܡܫܘܟܠ ܠܝ ܡܢܗ علاقة، ܟܡ ساعد ܠܝ كبيرة ܓܘ إخراج ܕملف أو إخراج ܕغلاف. طبعًا ܐܢܐ ܗܝܘܢ ܗܘܐ ܠܝ معلومات. ܡܪܬ إخراج ܗܘ ܕغلاف. ضحايا. ܠܐ ܝܠܗ ضحية. ܙܐ صورة، ܠܐ ܝܠܗ ضحية. مجموعة ضحايا. ܟܠ ܐܢܝ ضحايا نتيجة فلسفة الرواية. يعني مثلًا، ܒܫܘܪܝܐ أول ضحية ܝܡܐ ܕحليم، حليم بطل من أبطال الرواية، لكن مشاكس ܝܗܘܐ. ܝܡܗ ܦܝܫܠܗ ضحية، اغتصاب ܟܡ ܥܒܕ ܠܗ ܚܕ ܐܢܫܐ ܦܐܫ ܥܡܐ ܕܐܝ مشاكس. اغتصاب ܟܡ ܥܒܕ ܠܗ. وضحية ثانية ܒܟܬ حليم، ܦܝܫܐ ܒܪܬܐ ܕܐܝ ܐܢܫܐ، زهير. ܨܦܝܝ ܪܒܝ، ܗܕܝܐ ܐܢܐ ܝܠܗ ܕܝܠܝܬܐ، تفاصيل. ܗܕܝܐ ܐܢܬ ܡܝܩܪܘܬܘܟ ܡܢܗܘܪܐ ܝܬ ܗܘܐ ܒܘܬ ܨܘܪܬܐ ܕغلاف، ܝܗܘܐ ضحايا وليس ضحية واحدة. ܐܢܐ ܐܚܪܢܐ ܕܝܬ ܡܢܗܘܪܐ ܝܠܗ ܕܝܠܝܬܐ، تفاصيل. ܕܐܗܢ ܒܐܬܚ ܠܗ ܐܦ ܐܢܝ. ܐܘܐ، ܐܝܐ رواية ܐܚܪܬܐ، دروس فلسفية. ܝܥܢܝ ܡܐ، ܝܥܢܝ ܕܐܟܝ دروس فلسفية؟ ܝܥܢܝ ܐܟܐ ܡܩܪܘܒܐ ܝܘܬ ܓܢܘܟ ܐܝܟ فيلسوف، ܦܝܠܣܘܦܐ؟ ܝܢ ܝܠܗ نتيجة مطالعات نتاجات الفلاسفة؟ ܐܢܐ فلسفي ܓܘ ܕحياة، دمج بين متناقضات. متناقضات، ܗܘ دمج ܓܘ. ܬܐ ܕܐܟܝ ܟܡ ܕܪܢ ܫܡܐ دروس فلسفية. ܝܥܢܝ، ܝܠܗ ܐܝ ܡܢܕܝ، حياة المخيم. نازحين، وقتها ܟܘܬ ܟܡ ܦܬܘܢܐ، نازحين ܐܝܬ ܗܘܐ كبيرة ܓܘ عراق، وخاصة ܓܘ ܕكردستان. حدث الرواية ܓܘ ܕܐܝ مخيم ܒܪܐ ܠܗ. ܒܐܝ مخيم ܒܪܐ ܠܗ. فمتسلطين ܝܗܘܐ ܓܘ ܕܐܝ مخيم عدة عناصر، ܡܢܗ سياسيين، ܡܢܗ عشائر، ܡܢܗ وجهاء ܕبلدة، ܘܗܘ ضحية ܦܝܫܐ ܝܠܗ ܓܘܗ ܡܢ ܐܢܫ̈ܐ ܕܡܬܐ. ܪܒܐ ܨܦܝܝ. ܐܦ ܐܢܐ ܝܠܗ ܕܝܠܝܬܐ، تفاصيل ܪܒܝ، ܒܐܬܚ ܠܗ ܓܘ ܕܐܝܐ ܚܠܩܬܐ. ܗܕܝܐ ܒܕܝܪܚ ܠرواية ܩܕܡܝܬܐ، ܠܫܘܥܝܬܐ ܩܕܡܝܬܐ، الضحايا. ܕܐܟܝ ܐܬܐ ܠܗ ܬܚܡܢܬܐ، فكرة؟ ܡܐ ܝܗܘܐ ܐܪܐ، أجواء ܕܡܬܘܚܡܢܘܟ ܒܟܬܒܬܐ ܐܝܐ رواية؟ ܝܥܢܝ احكي ܠܢ ܒܣ ܐܡܪܚ الخلفيات، الأجواء لفكرة كتابة رواية الضحايا. ܐܢܐ ܚܕ ܡܢ طبايعي، ܓܓܠܢ ܒܨܪܬ ܡܢܕܝܢ̈ܐ دقيقة، ܘܗܘܝ حساس ܓܘ ܕحياة المجتمع. ܬܕܒܪܙܢ ܠܗܘܢ. ܝܥܢܝ من ضمن مشاكل ܕܓܘ ܕبلد ܐܝܬܢ كبيرة ܝܠܗ مخدرات وتحرش جنسي، ܘܡܢܗ مثلًا قلة الثقافة، ܘܡܢܗ مال، ܩܡ ܬܥܠܝ ܓܘ ܕمجتمع. فمغزى الرواية ܐܝܠܗ أنه ܡܪܬܙ ܐܢܐ استغلال ܗܘܕܢ ܐܢܝ محفزات ܛܠܬ إبراز أدوار الرواية. ܝܥܢܝ كأنما ܐܢܐ ܕܟܓܝܠܢ ܒܬܪ ܕحلقات ܡܣܘܟܪ̈ܐ ܘܡܓܡܥܢ ܠܗܘܢ ܬܕ ܦܠܛܢ ܡܢܗ ܚܕ هيكل ܐܢܫܐ تمتع ܗܘܬ ܘܦܨܐ ܓܘ ܕܩܪܝܬܐ ܕܐܢܝ روايات. ܝܥܢܝ من ضمن المجاملات ܕܐܬܝ ܗܘܐ ܠܝ، ܡܪܬܐ ܙܐ ܩܡ ܓܡܥܬ ܠܗܘܢ ܐܢܝ معلومات، ܘܡܪܬܐ ܙܐ ܩܪܒܬ ܠܗܘܢ ܒܚܕܕܐ ܬܕ ܦܠܛܐ رواية مشتركة. ܘܬܐ ܗܕܟ ܐܢܐ ܠܐ ܟܫܗܢ ܓܘ ܕܟܬܒܐ، لكن ܟܓܝܠܢ ܒܬܪ ܗܘ ܡܢܕܝ ܕصعب ܓܘ ܕرواية، ܗܒܝ ܐܢܐ ܡܪܦܢ ܠܗ ܘܗܘܕܢ ܠܗ سهل. ܪܒܐ ܨܦܝܝ. ܝܥܢܝ ܐܝܐ رواية ܪܒܝ ܡܝܩܪܐ، ܐܝܐ ܫܘܥܝܬܐ، ܝܥܢܝ ܐܝܬ ܠܗ ܚܕ ܐܣܘܪܐ بأرض الواقع، ܝܥܢܝ ܝܠܗ من أرض الواقع، ܠܐ ܝܠܗ فانتازيا، ܠܐ ܝܠܗ خيالية، ܕܐܟܝ ܕܐܡܪܚ بعربي من بنات أفكار ܕܡܝܩܪܘܬܘܟ. ܐܝܬ ܠܗ أساس ܡܢ ܚܝܘܬܢ ܟܝܢܝܬܐ، أصل ܝܥܢܝ، ܠܘ ܝܠܗ ܟܠܗ خيالية؟ ܫܡܐ ܕرواية، ܝܥܢܝ حكاية الواقع. أكيد، ܫܡܗ ܗܕܟ ܝܠܗ ܡܢ رواية، لكن ܝܥܢܝ التفاصيل. ܝܥܢܝ ܠܐ ܝܠܗ من خيال. ܠܐ ܝܠܗ من خيال. العنوان، نعم. فساد موجود ܝܠܗ. ܐܢܐ ܒܥܝܢ ܠܐ ܒܥܝܢ فساد موجود ܝܠܗ. ܡܪܬܐ ܕܐܝ فساد ܒܪܙܢ ܠܗ من خلال كتابة. ܝܥܢܝ ܟܘܕ ܕܟܬܒܢ الفساد، ܠܐ ܟܬܒܢ ܚܕ ܡܢܕܝ من خيالي، ܕܟܬܒܢ من واقع المجتمع. وإضافة لدي، مال السياسي ܩܡ ܬܥܠ دور ܓܘ ܕخلق فساد خلقي ܓܘ ܕܒܪܢܫܐ. ܪܒܐ ܨܦܝܝ. فمن ضمن ܕܐܢܝ ܡܢܕܝܢ̈ܐ، أنه ܡܪܬܐ رجل الشرطة ܦܐܫ ضحية القانون. رجل الشرطة ܦܐܫ ضحية القانون، مثلا مفارقة غريبة. قائد الشرطة أو مدير الشرطة ܦܐܫ ضحية القانون. تمام؟ لأن ܐܘܢ ܓܠܗ ܒܬܪ ܕمصالح شخصية ܕܝܕܗ. ܚܕ ܡܢ مصالحه أنه ܡܓܡܥ ܗܘܐ نماذج من مخدرات من أماكن موبوءة لصالحه. ܘܡܙܒܢ ܗܘܐ ܠܗ ܓܘ ܕمبالغ طائلة. إذن خالف القانون، ܝܥܢܝ. ܨܦܝܝ ܪܒܝ، ܡܝ ܗܘܐ ܣܒܒ ܕܡܬܘܚܪ ܠܘܟ ܓܘܗ، ܝܥܢܝ ܡܫܘܪܐ ܠܘܟ 2019، ܚܠܨ ܠܘܟ 2024. 5 ܝܢ 6 ܫܢ̈ܐ. ܝܥܢܝ ܗܕܟܐ ܥܣܩܐ ܗܘܐ ܝܢ ܡܐ ܗܘܐ ܣܒܒ̈ܐ، ܝܥܢܝ أسباب؟ ܐܢܐ ܟܘܕ ܟܬܒܢ رواية، ܠܐ ܟܬܒܢ ܐܠ ܚܕ موضوع. عدة مواضيع أو عدة روايات بنفس الوقت ܡܦܣܐܢ ܠܗܘܢ. ܝܥܢܝ ܚܕ ܝܪܚܐ ܒܟܬܒܢ ܐܠܕܝ رواية. ܠܐ، بعد ܠܐ ܚܠܨܬܐ. ܐܝܬ رواية ܐܚܪܬܐ، ܚܕ فترة ܐܚܪܬܐ ܒܟܬܒܢ ܐܠܕܝ. ܝܥܢܝ ܐܠܕܝ رواية ܠܐ ܚܠܨܬܐ ܡܫܪܐ توزيع. ܟܬܒܐ ܠܐ ܒܪܐ تقاطع ܒܦܪܢܝܐ ܒفكرة؟ ܠܐ، ܠܐ، أبدا، لأن ܐܢܐ ܟܠ مستلزمات ܕرواية ܕܝܕܝ ܡܚܕܪܬ ܠܗܘܢ. ܚܙܢܢ ܠܗܘܢ ܓܘ ܕفكري. ܘܟܘܕܢ ܠܗܘܢ فهرست ܓܘ ܕموبايل، ܓܘ ܕكمبيوتر ܕܝܕܝ. ܚܙܢܢ ܠܗܘܢ. مثلا، نقاط التقارب ܒܝܢܬܗܘܢ، ܠܐ ܟܫܒܩܢ ܡܛܝ ܠܚܕ نتيجة أنه ܠܐ فرقت بين ܐܝ رواية ܘܐܝ رواية. ܟܠ رواية ܐܝܬ خصوصيات. أكيد. ܬܐ ܗܕܟ مجمل الروايات، أو ܝܥܢܝ ܟܬܚܪܢ ܡܢ ܐܢܝ ܬܪܝ روايات ܐܚܪܢܐ ܟܬܝܒܐ بنفس الوقت، لكن موعد الطبع ܚܠܝܦܐ ܝܠܗ ܒܝܢܬܗܘܢ. ܬܐ ܗܕܟ أنه ܐܢܐ ܡܘܚܪܘܟ ܝܥܢܝ. ܝܥܢܝ ܫܘܚܠܦܐ ܐܝܬܢ ܓܘ ܕعنوان ܕمواضيع، لكن نفس الوقت ܐܢܐ ܦܠܝܚܐ ܝܘܢ ܘܒܢܝ روايات ܟܗܝܐ كبيرة ܬܕ ܡܛܦܢ ܠܗܘܢ ܐܠ ܚܕ نتيجة مهمة. ܗܕܟ ܝܠܗ. ܨܦܝܝ ܪܒܝ ܥܙܝܙ، ܗܕܝܐ ܐܚܢܢ ܡܬܡܡܚ ܡܚܟܝܬܢ ܒܣ ܕܐܢܝ ܬܪܝ ܫܘܥܝܬ̈ܐ، الروايتين، ܐܝܢܐ ܒܬܪ ܚܕ ܡܢܝܚܬܐ، ܚܕ ܦܨܘܠܐ ܐܢ ܝܗܒܬ ܠܢ ܒܣܣܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܪܒܐ ܟܪܝܐ، ܠܐ ܪܚܩܝܬܘܢ، ܦܘܫܘܢ ܥܡܢ ܩܕ ܕܥܪܚ ܒܬܪ ܐܗܐ ܦܨܘܠܐ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم، ܟܕ ܣܪܢܐ ܕܝܗ ܝܠܗ ܓܘ ܕܐܗܐ ܚܠܩܬܐ ܣܦܪܘܬܐ، الأدب، ܘܬܚܒܐܝܬ ܫܘܥܝܬܐ ܐܘܬܘܢܝܐ، الرواية. ܐܝܬ ܗܘܐ ܠܢ ܓܘ ܕܝܗ ܬܪܬܝ ܫܘܥܝܬ̈ܐ، روايتين، ܩܕܡܝܬܐ ܫܡܗ ܕܒܚ̈ܐ، الضحايا، ܘܕܬܪܬܝܢ ܫܡܗ ܕܪܫܐ ܦܝܠܣܘܦܝܐ، دروس فلسفية. ܥܡܢ ܝܠܗ ܣܝܘܡܐ ܕܐܢܝ ܬܪܬܝܢ ܫܘܥܝܬ̈ܐ، ܣܦܪܐ ܘܟܬܘܒܐ ܡܝܩܪܐ ܪܒܝ ܓܠܠ ܥܒܕܘܟܐ. ܪܒܝ ܡܝܩܪܐ، ܡܢܕܪܫ ܒܫܝܢܐ ܓܘܟ ܓܘ ܕܐܗܐ ܚܘܪܙܐ. ܐܚܢܢ ܓܘ ܣܗܡܐ ܩܕܡܝܐ ܚܟܐ ܠܢ ܒܗܣ ܕܐܝܐ ܫܘܥܝܬܐ ܕܕܒܚ̈ܐ، رواية الضحايا. ܚܫܒܢ ܡܘܢܗܪܢ ܒܣ ܟܡ ܝܗܒܚ ܠܗ ܚܩܘܬܐ ܕܝܗ. ܒܥܝܬ ܩܪܬ ܚܕ ܡܢܕܝ ܡܢ ܓܘܐ ܕܝܗ، ܝܥܢܝ ܩܕ ܗܘܝܐ ܨܘܪܬܐ ܓܠܝܬܐ ܩܡ ܚܙܝܢ̈ܢ ܡܝܩܪ̈ܐ؟ ܚܕ قراءة معينة من رواية الضحايا؟ ܐܝܢܝ ܦܐܬܐ ܝܠܗ ܪܒܝ، ܐܝܡܐ صفحة؟ صحيفة 76. ܪܒܐ 76. ܪܒܐ ܨܦܝܝ. ܗܐ ܪܒܝ، ܐܢܐ ܗܪ ܫܡܥܢ ܐܠܘܟ. سماح ܛܠܝܒܬܐ ܝܗܘܐ ܛܠܐ ܕحليم ܒܪ ܥܡܗ. ܐܢܝ شخصيات ܕرواية. ܐܢܝ شخصيات، سماح وحليم. حليم مشاكس ܝܗܘܐ، وسماح ܚܕ إنسانة مؤدبة وخلوقة. ܘܝܥܢܝ ܠܒܝܫܐ ܝܗܘܐ ܢܝܫܢܐ ܕخطوبة. نتيجة خلافات ܒܝܢܬܗ، ܟܫܩܠ ܠܗ حلقة ܓܡܘܬܘ ܠܡܝܙ. على أساس إعلان فسخ الخطوبة. ܐܗܐ ܚܒܪܬܐ، ينزع دبلته، صحيفة 76، قسم الأخير تقريبا. ܟܡ ܚܙܢ ܠܗ. ينزع دبلته ويضعها على المنضدة، أعاقت سماح طريق خروجه، ܒܐܠ ܦܠܛ. ܘܟܐܡܪܐ قبل أن تتصرف نادما لحضورك جلسة الكشف، سأحتفظ بخاتمك معي، ربما تندم لاحقا. ܐܘ ܐܢܬ ܡܠܟܐ ܡܫܠܚܐ ܠܗ، ܒܠܟܐ مرور الزمن ܦܫܡ ܘܕܥܪ. ܒܢ ܦܫܡܢ، ܐܝ نقطة. النقطة الثانية، ܒܒܐ ܘܝܡܐ ܠܐ ܝܕܥܝ فسخ الخطوبة ܒܪܐ ܠܗ. ܐܝ ܚܕ نقطة. ܪܒܐ ܨܦܝܝ. صحيفة 8. ܟܘܬ ܒܪܐ حوارات بين ܐܢܝ ܬܪܝ أسر ܝܠܗܘܢ، ܝܠ̈ܐ ܕܥܡܘ̈ܬܐ ܝܠܗܘܢ. أسرة زهير وأسرة عامر. عامر حليم ܝܗܘܐ ܘܒܪܗ، وزهير يونس ونسرين. ܒܪܐ حوارات ܒܝܢܬܗ، ܟܘܬ ܐܢܝ خلافات ܒܪܐ ܒܝܢܬܗ. حليم ܟܐܡܪ، القسم الأخير: غريب حديثك يا سماح، يا للعجب، أنا أخطأ ضد حليم. ܐܝܢ ܟܐܡܪ ܛܠܗ ܠܐ غلطت ܐܠܘܟ، ܠܓܢܘܟ ܠܐ غلطت. ܝܥܢܝ ܐܠܝ غلطت ܩܝܠܬ ܐܢܐ ܡܣܡܚܢܘܟ. ܒܣ ܠܓܢܘܟ ܠܐ غلطت. ܐܘ ܓܡ ܓܡܠܐ ܐܢܐ غلطܢ ܐܠ ܕحليم. تقريبا ܐܢ ܬܪܝ فقرات ܟܡ ܚܙܢ ܠܗܘܢ مهم ܓܘ الضحايا، نتيجة خلافات بين حليم وبين سماح، سبب ܡܝܐ ܝܗܘܐ ܘܡܪܬܐ ܦܝܫ ܠܗ معالجة بالنهاية. وبالنهاية حليم ܦܝܫ ܠܗ ܚܕ إنسان متفتح، مثقف، لكن ܐܝܡܢ؟ ܒܚܪܡܐ ܕܟܐ ܡܪܝ ܠܗ ܓܘ ܕمتاجرة المخدرات، ܘܓܘ ܕسجن ܫܩܠ ܠܗ دروس تهذيب، ܘܦܠܛ ܠܗ من السجن كإنسان مهذب ومعتدل، بحيث أنه عائلة كلها ܝܥܢܝ ܒܪܐ ܠܗ ܓܘܗ ܫܘܚܠܦܐ بسبب تصرفات ܕحليم ܘسماح ܒܓܢܗ. ܝܥܢܝ ܟܡܘܠܦܐ ܠܗ ܡܪܬܐ ܒܫܒܬ. أكيد. ܡܨܚ ܐܡܪܚ ܝܥܢܝ، ܐܗܐ ܫܘܥܝܬܐ، ܐܗܐ رواية ܐܝܬ ܗܘܐ ܓܘܗ ܚܕ بعد ܟܢܘܫܝܐ، اجتماعي، ܐܢܫܝܐ، إنساني، ܥܛܘܦܝܐ، عاطفي، وأيضا ܐܝܬ ܗܘܐ ܓܘܗ ܚܕܟܡܐ دروس وعبر ܩܕ ܦܝܕܝ ܠܗ ܬܐ ܟܢܘܫܝܐ ܬܐ مجتمع. ܣܒܪ ܪܒܝ ܗܕܐ ܡܫܢܚ بعد إذن جنابك ܠܫܘܥܝܬܐ ܬܪܝܢܬܐ، الرواية الثانية دروس فلسفية. ܐܢܐ ܥܒܕ ܠܝ خد استعراض عام ܛܠܐ ܕܝܗ. ܐܦ ܐܝܐ، ܡܚܟܝ ܠܢ ܕܐܟܝ ܝܗܘܐ ܐܪܐ، أجواء أو فكرة تأليف ܕܝܗ، ܝܥܢܝ ܡܐ ܝܗܘܐ الخلفية، ܕܐܟܝ ܡܬܚܡܢܘܟ ܕܥܒܕܬܐ ܐܘ ܟܬܒܬܐ. ܐܕ رواية بالضبط إنه ܐܝܒܗ فلسفة. شخصيات الرواية ܒܘܫ ܝܠܗ ܡܢ ܚܕ. والدور الرئيسي ܗܘܐ ܠܗ ܝܢ ܛܠܐ ܕܒܟܬܐ. ܠܐ ܒܣ ܒܗܝ رواية. أكثرية الروايات ܒܟܬܐ نموذج، ܗܘܐ ܠܗ ܝܢ نموذج بطل الرواية. أكثرية الروايات. أكثرية الروايات ܒܟܬܐ ܗܘܐ ܠܗ ܝܢ دور البطولة. السبب؟ السبب أنه أنا متعاطف ܝܢ من امرأة. كل المتعاطفين يخمع على ܒܣ ܡܪܬܐ ܕܡܚܘܢ ܠܐ، ܓܘ مجتمعات فقيرة، مثلا مجتمع عراقي كله، ܝܠܗ مجتمع رجولي قصدك. ܒܟܬܐ الجانب ܝܠܗ. قصة ܝܠܗ قصة إلى حد ما في بعض الجوانب مهمشة. ܐܢܐ ܠܐܟܐ ܗܘܐ ܠܝ ܛܠܐ دور ريادي ܓܘ إدارة المجتمع. ܪܒܐ ܨܦܝܝ. شخصيات الرواية. ܗܠ ܚܕܟܡܐ ܛܘܦܣ̈ܐ، نماذج، أمثلة. شخصيات الرواية، العنصر الأكثر حساسا إقبال. إقبال ܒܟܬܐ مثقفة، ܒܪܬܐ مثقفة ودبلوماسية، ܘܦܠܚ ܠܗ ܒܘܫ ܡܢ مجال، ܚܠ ܕܡܛܐ ܠܗ ܐܠ وزارة. نتيجة إخلاصها. إقبال ܝܗܘܐ العنصر الأساسي ܐܡܪܚ، ܝܗܘܐ حساسة. لها دور رئاسي. دور رئاسي. دور رئاسي، ܘܡܛܐ ܠܗ الوزارة. تمام، ܡܛܐ ܠܗ الوزارة. وشخصيات ثانوية، مراد، ܓܘܪܢ، كاروان، ܐܢܝ ܟܠ ܚܕ ܚܫܒܢ ܘمالك. ܘمالك. ܘܟܠ ܚܕ انتماء ܐܠ ܚܕ جهة ܝܠܗ. ܐܢܝ ܟܠܗܘܢ ܦܠܚ ܠܗܘܢ دور ܬܐ ܡܫܩܘܛܐ ܕإقبال. إقبال. ܘإقبال سند ܗܡ ܝܗܘܐ قانون. سبب قانون ܝܗܘܐ استناد ܗܘܕ ܗܘܐ ܠبنود القانون ܬܐ تطبيق العدالة. ܪܒܐ ܨܦܝܝ. ܦܬܐ ܗܕܟ ܚܙܐ ܠܝ ܚܕ واجب ܐܠܝ أنه ܡܪܬܐ ܡܛܦܢ دور ܕإقبال ܐܠ ܕوزارة. ܪܒܐ ܨܦܝܝ. ܗܕܝܐ، ܐܝܓܗ ܕܝܢ ܗܘܐ ܥܒܕܐ ܚܕ مطالعة ܩܐ ܕܐܢܝ ܬܪܝ ܫܘܥܝܬ̈ܐ ܪܒܝ ܡܝܩܪܐ، ܝܥܢܝ معطيات، عناصر ܕܥܒܕ ܠܝ انتباه ܐܠܗ أنه ܡܢܝܢܐ ܕܢܘܣܚ̈ܐ طبيعة، عدد النسخ المطبوعة ܝܗܘܐ ܡܢ ܟܠ ܚܕ ܡܢ ܕܐܢܝ ܬܪܝ ܫܘܥܝܬ̈ܐ 125، 125 نسخة. ܘܐܘܐ ܝܠܗ ܚܕ رقم قليلة، ܝܥܢܝ ܐܚܢܢ ܐܡܝܢܘܬܐ ܒܐܡܝܢܘܬܐ دائما ܝܠܦܚ 500 نسخة، 1000، 1500، 2000 ܘܫܪܟܐ. عدد النسخ المطبوعة من كل رواية قليل، 125 نسخة. ܐܝܬ ܗܘܐ ܥܣܩܘܬܐ، صعوبات ܓܘ طبع، ܝܢ ܝܗܘܐ ܡܠܘܐܐ ܕܦܪܐ ܕܙܘܙ̈ܐ، ܝܥܢܝ العنصر المادي؟ بالتأكيد عنصر مادي ܦܠܚ ܠܗ دور، لأن ܐܢܝ ܟܠܗ ܠحسابي ܐܢܐ طبيع ܝܘܢ. ܝܥܢܝ ܟܠ جهة ما عدا دموع دامية، مديرية الثقافة السريانية دعم ܟܡ ܥܒܕܐ ܠܝ ܓܘ تكاليف الطبع. دموع دامية. بقية الكتب ܟܠܗ ܠحسابي طبيع ܝܘܢ. حساب الطبع، تنظيف، ديكورات، غلاف، وحتى نقل ܡܛܝ ܗܘܐ ܐܠ ܕܒܝܬܝ، ܟܠܗ ܓܘ ܕܦܪܐ ܐܢܐ ܝܗܒܢ ܗܘܐ ܠܗܘܢ. ܦܬܐ ܗܕܟ عدد النسخ ܩܠܠܢ ܗܘܐ ܠܗܘܢ. محدود. النقطة الثانية، قراءة الورقية ܩܨܐ ܝܠܗ. قراءة الورقية ܩܨܐ ܝܠܗ. ܝܥܢܝ بدل ما ܚܕ ܐܢܫܐ ܟܬܒ، ܝܬܒ ܩܪܐ ܐܝ ܟܬܒܐ، ܐܢܐ ܒܢܝܬܝ ܐܢܝ ܢܫܪܢ ܠܗ ܓܘ ܕمواقع أدبية عالمية. فبدل ما ܝܬܒ ܩܪܐ ܟܬܒܐ، ܒܬ ܦܬܚ كمبيوتر ܕܝܕܗ ܘجوجل ܘܐܝܡܐ ܓܗܐ ܐܚܪܬܐ إعلامية، ܒܢ ܦܠܛ ܠܗ ܟܬܒܐ ܘܒܩܪܐ ܠܗ. ܠܐ ܡܟܠܦ ܐܠܗ ܗܝܟ ܡܢܕܝ، ما عدا وقت. ܬܐ ܗܕܟ ܐܢܐ عدد الكتب المستنسخة أو المطبوعة على طول طبعا قليل من النسخ. ܘܟܡ ܦܠܛ ܠܗ مجان، توزعها مجانا. توزيع مجانا، إيه. ܝܥܢܝ ܚܕ ܓܗܐ ܟܬܚܪܢ ܓܘ جمعية، ܓܘ قاعة كلدو آشور. قاعة كلدو آشور، ܥܒܕ ܠܝ ندوة ܘܟܬܒ ܠܝ ܐܢܝ كتب تباع. ܠܐ ܐܢܝ ܝܘܡ ܩܡ ܡܢܗ. ܟܬܒ ܠܝ ܐܢܝ كتب تباع، لكن بمبلغ رمزي. ܠܐ ܡܘܬܒ ܠܝ تحديد مبلغ ܡܩܐ. ܡܩܐ ܕܐܢܫܐ ܚܙܐ قدرة ܕܝܕܗ دافع، ܠܝܬ مانع. ܘܐܢ ܕܠܐ دافع، ܗܡ ܠܝܬ مانع. ܡܪ ܫܩܠ عدد ܕكتب ܒܥܐ. ܪܒܐ ܨܦܝܝ. ܨܦܝܝ ܪܒܝ ܡܝܩܪܘܬܘܟ، فقط كمل. ثق أنه عدد الكتب المبيوعة أقل من 10. أقل من 10. تمام. تمام، لأن ܦܪܐ ܠܗܘܢ. بينما ܩܡ ܡܢܗ ܥܒܕ ܠܝ ندوة، ܡܘܬܒ ܠܝ مجموعة كتب، ܚܠ 50 كتاب. وتوزع مجانا ܟܠܗ ܚܠܨ ܠܗ. ܐܝ، مجانا ܐܬܐ ܠܗ ܟܠܗ، ܠܐ ܡܘܛܦܐ ܠܗܘܢ ܐܢܫ̈ܐ ܫܩܠܝ ܟܬܒ̈ܐ. أكيد. ܘܫܒܘܩ ܡܢ إنه ܐܕܝܘܡ ܝܘܡܐ ܐܢܐ ܒܟܠܢ ܟܣ ܕܐܘܐ ܢܘܩܙܐ ܩܕܡ ܕܚܬܡܚ، ܕܐܡܪ ܗܘܐ ܠܘܟ ܩܡ ܩܠܝܠ أنه الكتاب الورقي ܐܕܝܘܡ قصة ܝܠܗ في انحسار إلى حد ما لصالح الإلكتروني. ܐܝܐ ܒܟܠܚ ܓܒܐ ܪܒܝ. ܐܚܟܝ ܒܥܝܢ ܒܩܪܢ ܡܝܩܪܘܬܘܟ ܐܝܓܗ ܕܟܬܒܬ ܚܕ ܫܘܥܝܬܐ، عندما تكتب رواية، ܢܝܫܐ، غاية ܕܝܘܟ ܡܐ ܝܠܗ؟ مجرد للمتعة للقارئ، استمتاع، أو توثيق حدث معين، ܝܢ ܐܝܬܘܟ ܚܕ ܢܝܫܐ، ܚܕ غاية أنه تحدد ܚܕ قضية، ܡܐ ܐܝܬ ܓܘܗ إشكالات، ܡܐ ܐܝܬ ܓܘܗ معالجات، ܝܢ ܝܠܗ متعة شخصية ܬܐ ܓܢܘܟ ܐܝܬ ܐܝܓܗ ܕܟܬܒܬ ܫܘܥܝܬܐ؟ يعني غايتك من كتابة الروايات. نعم، نعم. يمكن ܝܠܗ ܚܕ أو متعددة الغاية. ܚܕ ܒܘܩܪܐ ممتع ܝܠܗ بالنسبة ܐܠܝ. ܐܘܟܝ، ܪܒܝ ܪܒܐ ܨܦܝܝ. ܐܚܢܢ ܐܚܢܝ ܡܓܪܒܚ، ܝܥܢܝ، ܒܘܩܪܢ ܗܘܝ ܫܘܦܝܗܝ. ܠܝܬ ܟܬܘܒܐ ܠܐ ܗܘܐ بهدفه أو ܓܘ ܕفكره ܚܕ هدف معين ܬܐ ܟܬܒܐ. أنا بالتأكيد ܟܘܬ ܒܥܝܢ ܟܬܒܢ، اختيار ܟܘܕܢ موضوع. ܘܐܝ موضوع دراسة ܟܘܕܢ ܠܐ ܡܢ ܚܕ ܒܠܐ، من جوانب عدة دراسة ܟܘܕܢ. ومفردات ܕܟܬܒܐ ܟܠܗ ܓܒܝ ܓܡ ثبتن ܠܗ برؤوس أقلام. ܝܥܢܝ ܒܬ ܟܬܒܢ ܚܕ سطر، فلان موضوع. ܐܝ سطر احتمال ܫܩܠ ܓܒܝ عدة صفحات. وهكذا. ܝܥܢܝ ܠܝܬ رواية ܐܢܐ ܒܥܝܢ ܟܬܒܢ من دون مسبق. ܟܠܗ دراسة ܟܘܕܢ نفسيا، عاطفيا، اجتماعيا، ماديا، ܐܝܓܗ ܓܡ ܫܪܢ ܒܟܬܒܐ. ܘܟܘܬ ܡܫܪܢ ܒܟܬܒܐ، ܟܦܐܫ ܓܒܝ طريق ܦܬܝܚܐ واسع. ܡܪ ܬܣ ܟܬܒܢ ܘܡܐ ܟܬܒܢ ܘܡܐ لغة استخدام ܥܒܕܢ. ܪܒܐ ܨܦܝܝ. ܨܦܝܝ ܪܒܝ، ܒܪܝܢܬܐ ܝܠܗ ܓܗܬܐ ܡܫܪܬ ܒܚܕ رواية ܘܡܝܩܪܘܬܘܟ، ܝܥܢܝ ܓܘ ܪܥܝܢܘܟ، ܓܘ فكر ܕܝܘܟ ܡܛܬ ܠܚܕ نهاية معينة، ܐܝܢܐ ܒܬܪ ܕܡܫܪܬ ܒܗܝ رواية ܘܥܒܪܬ ܓܘ ܕܝܠܝܬܐ، ܦܠܛܐ ܚܕܐ نهاية ܐܚܪܬܐ غير متوقعة، غير محسوبة، ܠܐ ܝܗܘܐ ܐܬܝܠܗ ܒܒܠܘܟ كقصة، كحبكة قصصية؟ قطعا لا. لأن أنا كنت ܡܛܐ ܠܕܘ ܢܝܫܐ ܕܐܢܬ ܡܘܬܒܠܗ. لأن أنا كنت ܟܬܒܢ رغم المتغيرات. لا، لا، لأن أنا كنت ܟܬܒܢ ܡܘܕܝ ܗܘܝܐ نهاية ܡܪ ܬܣ ܒܬ ܗܘܝܐ. ܠܝܬ مفاجآت. ܝܥܢܝ ثق. ܚܕ رواية دموع دامية. ܐܝ، ܠܐ، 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 ܠܐ ܡܢܗ. ثق. ܩܡ ܚܙܢ ܗܘܐ ܠܗ ܡܕܚ ܕܢܚܫܘ ܠܝ ܚܕ ܡܢܗ. دموع دامية. ܐܢܐ ܟܬܝܒܐ ܝܘܢ ܘܟܘܬ ܡܛܢ الصفحات الأخيرة، ܝܥܢܝ ܚܕ 20 صفحات ܐܚܪ̈ܝܐ، ܕܡܬܝ ܟܐ ܓܪܝ ܒܓܢܗ. مؤلمة ܝܠܗ كبيرة، ܝܥܢܝ اختيار ܥܒܝܕܐ ܝܘܢ حدث بحيث أنه ܐܘ ܕܩܪܐ ܠܗ متأثر ܟܦܐܫ كبيرة. فܠܝܬ ܟܬܘܒܐ ܟܬܒ لأن ܟܐ ܒܟܬܒ. ܠܐ، ܒܬ ܟܬܒ ܡܐ ܕܚܙܐ ܓܘ ܕمجتمع. ܘܓܗܬܐ ܚܙܢ أنه واجب ܐܠܝ ܡܢܕܝܢ̈ܐ ܕܓܘ ܕمجتمع ܐܢ ܙܥܘܪ̈ܐ، لكن مؤثر ܝܠܗ، ܐܝܬ تأثير المجتمع ܓܡܪܘܢ ܠܗ. ܬܕ ܐܢܫܐ فهم ܐܢܝ مفردات ܙܥܘܪ̈ܐ. حقه لأنه ܦܝܫܝ ܪܘܝܐ ܘܐܢܫܐ ܚܕܝ ܠܗ. ܗܕܟ ܝܠܗ. ܪܒܐ ܨܦܝܝ ܪܒܝ. ܓܘ ܕܡܚܟܝܬܐ ܕܡܝܩܪܘܬܘܟ ܐܡܝܪ ܗܘܐ ܠܘܟ، ܐܝܬ رواية قصص و حصص والقصاص. حصص والقصاص، ܫܠܐ ܝܠܗ ܛܒܥܬܐ؟ ܒܠܐ، ܒܠܐ ܛܒܥܬܐ ܝܠܗ. ܛܒܥܬܐ ܝܠܗ، ܒܣ الأراجيح المتهالكة ܠܐ ܝܠܗ ܛܒܥܬܐ. ܠܐ، ܪܒܝ، ܐܝܐ الحصص والقصاص. ܗܐ، ܒܣ ܠܐ ܝܘܬ ܥܒܝܕܐ ܠܗ، ܝܥܢܝ، حفل توقيع ܘܠܕܐܗܐ؟ ܠܐ. ܐܘܟܝ، ܐܝܓܗ ܕܥܒܕܬ حفل توقيع، ܐܢܐ ܕܗܢ، ܝܥܢܝ، ܒܥܒܪ ܦܦܐ ܒܐܝܐ لحظة ܐܬܐ ܠܗ ܠܒܠܝ، ܐܬܐ ܠܗ ܪܥܝܢܝ، ܐܝ رواية، زائدا رواية دموع دامية، ܥܒܕܚ ܠܗ ܐܦ ܐܝ ܚܕܐ ܚܠܩܬܐ ܐܚܪܬܐ، ܚܕܐ حلقة ܐܚܪܬܐ ܒܥܒܕܚ ܠܗ، ܦܩܕܬ ܡܝܩܪܘܬܘܟ ܠܐܟܐ ܟستوديو ܘܚܟܚ ܒܣܗ. أيضا ܬܘܝܐ حلقة أخرى من ܐܢܐ حاضر، ܐܢܐ حاضر ܟܠ ܡܢܕܝܢ̈ܐ ܕܒܥܝܬܘܢ. ܒܣܝܡܐ ܪܒܝ، ܟܠ ܐܝܩܪܐ. ܨܦܝܝ ܪܒܝ ܡܝܩܪܐ، ܗܕܝܐ ܒܬܪ ܕܐܢܝ ܬܪܝ ܫܘܥܝܬ̈ܐ روايات ܢܦܩ ܠܗܘܢ، ܨܕܪܗܘܢ ܝܥܢܝ، ܘܥܒܕ ܠܘܟ حفل توقيع ܕܝܗ، ܘܦܝܫ ܠܗܘܢ ܡܛܝܐ ܓܒܐ ܕܐܢܫ̈ܐ. ܡܢ اختلاط ܕܝܕܘܟ ܒܚܘܪܢܘܟ، ܒܣܦܪ̈ܐ، بالمجتمع ܕܝܘܬ ܓܘܗ، ܪܓܫ ܠܘܟ ܐܝܬ ܗܘܐ ܒܪܩܐ ܠܗ أصداء، صدى، المتلقين لهاي الروايتين واللي طلعوا عليها، ܐܝܬ ܗܘܐ ܚܕܟܡܐ أصداء معينة ܡܛܝܐ ܝܠܗ ܓܒܘܟ؟ ܐܢܐ الرواية ܡܩܕܡ ܕܡܛܝܐ ܐܠܝ، معلومات ܓܡܛܝ ܠܝ ܡܢ مطبعة، ܡܢ منطقة الإخراج. ܪܒܐ ܨܦܝܝ. ܝܥܢܝ ܐܢ ܗܘܐ مخرج غلاف أو مطبعة إصدار ܕܟܘܕ ܐܢܝ. ܐܢܝ ܟܠܗ ܓܢܫܪܢ ܠܗܘܢ. قبل ما ܟܬܒܐ ܡܛܐ ܠܝ. ܫܥܪܢ ܐܢܐ ܐܢܫ̈ܐ تفاعل إيجابي ܐܝܬ ܡܢ ܐܢܝ كتب ܕܝܕܝ، ܘكبيرة ܟܦܨܢ. لكن بحال الواقع، ܟܘܕ عرض ܕܢܘܬܡ ܙܒܘܢܐ، ܕܐܟܝ ܕܐܡܝܪܝ، ܙܒܢܐ ܚܣܐ ܠܗ. تحديداً ܕܝܠܗ روايات، ܝܥܢܝ ܠܐ ܝܢܐ ܚܕܟܡܐ ܟܬܒ̈ܐ ܐܡܪܚ علمية، تاريخية، ܒܪܝܢܬܐ ܝܠܗ ܕܗܘܝ ܗܘܐ ܚܕܟܡܐ ܬܚܡܢܝ ܒܙܒܢܝ ܠܗ ܘܝܗܒܝ ܦܪܐ. ܐܝܢܐ رواية، ܐܝܐ ܐܝܬ، ܕܐܟܝ ܕܐܡܪܚ رواد خاص، ܝܥܢܝ خاصين ܕܝܗ، ܝܥܢܝ متلقين محددين ܝܠܗ ܐܢ ܕܡܚܒܝ ܠܗ ܣܦܪܘܬܐ. ܗܐ ܪܒܝ ܬܡܡ. ܗܕܟ ܐܢܐ ܝܥܢܝ ܠܝܬ ܠܝ عتب ܐܠ جمهور ܬܡܐ ܠܐ ܩܪܐ. لأن قراءة الإلكترونية ܫܩܠܬܐ ܝܠܗ من وقت كبيرة. ܟܚܙܐ ܠܗ ܚܕ ܡܢܕܝ ܡܘܚ تلهية، ܫܩܠ ܠܗ ܟܬܒܐ ܘܕܪܐ ܠܗ مكتبة، بينما ܐܘܢ ܐܝܒܗ ܩܪܐ ܠܗ من غير مراجع. ܐܢܐ حالياً ܕܐ ܐܝܬ ܠܝ مكتبة بحدود 800، 900 كتاب. ܟܠܗ ܙܒܝܢܐ ܝܘܢ ܒܦܪܐ. 90% ܡܢ ܐܢܝ كتب ܟܠܗ ܩܪܝܐ ܝܘܢ. أكثرية ܕܐܢܝ كتب روايات عالمية. روايات عالمية. أجاثا كريستي، تشيخوف، أكثرية كتاب الروس وفرنسيين، بلزاك، ܝܥܢܝ ܚܘܠ 50 روايات عالمية ܐܝܬ ܠܝ ܟܠܗ ܓܘ ܕمكتبة، ܟܠܗ موجود ܝܠܗ، بين فترة وفترة ܐܢܐ ܓܗܬ ܘܢ ܩܪܢ كتاب رواية. ܪܒܐ ܨܦܝܝ. ܗܘܝܬܐ ܝܠܗ ܚܕܐ ܡܥܒܕܢܘܬܐ، تأثير، ܝܥܢܝ متأثر ܝܘܬ ܒܚܕ ܡܢ ܕܐܢܝ ܫܡܢ̈ܐ ܕܩܡ ܬܚܪܬ ܘܐܡܪܬ كنموذج ܛܠܘܟ ܝܢ مجرد اطلاع ܝܗܘܐ ܠروايات ܕܝܗ؟ لا، بالتأكيد أجاثا كريستي ܗܘܝܬܐ ܝܠܗ ܫܘܦܐ ܓܘ ܕܟܬܒܐ ܛܠܝ. كبيرة. متأثر بأجاثا كريستي. إيه، أجاثا كريستي، روائية بوليسية. البوليسية التي زارت العراق. إيه. ܐܝܬ ܗܘܐ ܠܗ زيارة العراق ܘܐܝܬ ܠܗ ܟܬܒܐ، رواية ܚܫܒܢ. ܐܝܬ ܠܝ ܐܪܒܥ روايات ܕܝܕܐ ܟܠܗ العراق ܝܠܗ. ܟܠܗ العراق ܝܠܗ. بحيث أنه ܥܝܫܬܐ ܝܠܗ ܓܘ ܕعراق ܘܓܘܪܬܐ ܝܠܗ ܓܘ ܕعراق. ܘܓܘܪܬܐ ܝܠܗ ܓܘ ܕܚܕ باحث جيولوجي. ܕܘܙ ܫܪܪܐ ܝܠܗ ܪܒܝ. ܨܦܝܝ، ܡܢܕܪܫ ܩܡ ܩܠܠ ܘܠܓܗܐ ܕܬܪܬܝ، للمرة الثانية، ܡܘܬܚܪܘܟ ܒܗܣ الكتاب الورقي. ܝܥܢܝ ܐܡܪܚ ܟܬܒܐ ܛܪܦܝܐ. ܡܘܪ ܐܡܪܚ ܪܒܝ النص. ܝܥܢܝ ܗܘܐ رواية، ܗܘܐ قصة، ܗܘܐ شعر. ܩܕܡܬܐ ܝܕܥܬ، ܝܥܢܝ ܐܚܢܢ جيل ܕ60 ܘ70 ܘ80 ܘ90، ܐܝܬ ܗܘܐ ܠܗ ܫܘܦܐ، ܝܥܢܝ ܟܬܒܐ ܛܪܦܝܐ، الكتاب الورقي، ܕܐܟܝ ܕܝܠܗ ܐܘܐ ܕܐܢ ܒܐܝܕܝ، ܕܐܟܝ ܕܝܠܗ ܐܢ ܕܒܚܙܝܐ ܝܘܬ ܠܗ ܐܟܐ ܓܘ ܕܐܗܐ ܒܝܬ ܐܪܟܐ، مكتبة رمزية. ܐܕܝܘܡ ܝܘܡܐ مع تطور العصر، مع ضرورات تطور العصر وضرورات المواكبة، ܒܪܝܐ ܝܠܗ ܚܕ انحسار، ܡܨܚ ܐܡܪܚ ܠܗ ܒܠܫܢܐ ܥܪܒܝܐ، انحسار للنص الورقي، ܛܪܦܝܐ، على حساب أو لحساب النص الإلكتروني، ܐܝܟ ܕܒܐܡܪܐ ܝܘܬ ܐܕܝܘܡ، ܐܘܐ ܬܘܩܢܐ جهاز ܕموبايل، ܐܝܬܠܢ ܐܢܐ ܐܡܪܚ ܠܗ مصعد ܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي، social media، ܐܝܬ ܓܘܗ انتشار كبيرة ܘܐܝܬ ܓܘܗ سرعة ܪܒܬܐ. ܘܗܠܒܬ ܝܥܢܝ ܟܠ ܚܕ ܡܢ ܕܐܢܝ ܓܒܢ̈ܐ ܐܝܬ ܠܗ سلبيات ܘܐܝܬ ܠܗ إيجابيات. فܐܢܬ ܕܐܟܝ ܒܚܙܝܐ ܝܠܗ ܐܝܐ معادلة ܪܒܝ ما بين النص الورقي، الكتاب الورقي المكتوب، وما بين النص الإلكتروني؟ ܕܐܟܝ ܥܒܕܬ مقارنة؟ أنا كرأي شخصي، ܡܬܐܬ ܟܬܒܐ ܓܘ ܕܒܝܬܐ ܠܐ ܝܠܗ ܚܕ ܡܢܕܝ، مثلا ܐܡܪܚ أنه مكلف، ولا مظهر من مظاهر تقشف. دليل ܕوعي ܕܒܪܢܫܐ ܝܠܗ ܗܘܐ ܠܗ مكتبة ܓܘ ܕܟܬܒܐ بين فترة وفترة ܕܪ ܐܠܗ ܩܪܐ. ܝܥܢܝ ܐܝ مكتبة ܡܘܬܒܬܐ ܠܐܟܐ، هل هي نموذج ديكوري؟ أكيد لا. لا. إذن وجود ܕمكتبة ܓܘ ܕܒܝܬܐ مكمل ܝܠܗ ܛܠ ܕلوازم ܓܘ ܕܒܝܬܐ. ܘܠܐ ܝܗܒܐ ܐܢ ܕܐܢܫܐ محرم ܓܢܗ ܐܟܠܬܗ ܠܒܫܬܗ ܬܕ ܩܢܐ ܚܕ ܟܬܒܐ. ܠܐ ܝܗܒܐ. لا زال ܐܘܐ فكر موجود ܝܠܗ ܠܐܕܝܘܡ ܝܘܡܐ، تحديدا ܓܒܐ ܕܥܠܝܡ̈ܐ، شباب ܕܝܕܢ ܥܡ ܐܝܩܪܐ ܩܐ ܟܠ ܥܠܝܡ̈ܐ واهتماماتهم في هذا العصر؟ أتمنى أن يكون هكذا. ܝܥܢܝ وجود ܟܬܒܐ ܓܘ ܕܒܝܬܐ كجزء متمم ܛܠ وجود ܕܒܪܢܫܐ ܓܘܗ. أكيد. ܪܒܐ ܨܦܝܝ ܪܒܝ. ܡܐ ܐܝܬܘܟ نصيحة ܟܕ ܕܟܝܪܝ ܥܠܝܡ̈ܐ ܕܐܕܝܘܡ ܝܘܡܐ، ܘܐܝܟ ܕܐܡܝܪܝ ܩܡ ܩܠܝܠ، ܙܒܢܐ ܡܫܚܠܘܦܐ ܝܠܗ ܪܒܝ، الزمن يتغير، يتطور، وتيرة الحياة أصبحت أسرع. ܡܛܘܟ نصيحة ܩܐ ܥܠܝܡ̈ܐ ܕܝܢܝ، ܕܒܢܝ̈ ܥܡܢ ܐܚܢܢ ܐܡܪܚ ܣܘܪ̈ܝܐ، ܘܠܦܘܬ بحسب الاهتمامات الجديدة في المجالات الجديدة ܐܕܝܘܡ ܝܘܡܐ، بماذا تنصحهم؟ نصيحتي ܠܐ ܒܣ ܬܐ شباب ܥܠܝܡ̈ܐ، ܬܐ ܟܠ ܐܢܫܐ، ܘܬܐ ܟܠ ܒܪܢܫܐ، ܠܐ ܒܘܚ ܦܪܫܬ ܓܢܘܟ ܡܢ ܕܩܪܝܐ. ܘܡܩܕ ܩܪܬ، عقلܘܟ ودماغܘܟ ܒܘܫ ܒܬ ܦܠܚ. ܘثقافة ܕܝܕܘܟ ܒܘܫ ܦܘܝܐ متأثر ܐܠ عنصر المقابل. ܝܥܢܝ إنسان مثقف ܡܢ ܚܟܝܬܐ ܟܐ ܡܚܘܐ. وإنسان عاقل ܡܢ تفكير ܟܐ ܡܚܘܐ، ܡܢ ܫܥܒܬܝܬ̈ܐ ܟܐ ܡܚܘܐ. ܦܡܪܬܙ ܐܝ ܕܐܝ ܒܘܬ فصل ثقافة المجتمع، عقل المجتمع، ܡܢ ܕܩܪܝܐ. ما ممكن ܠܐ ܒܘܚ فصل ܒܝܢܬ. ܪܒܐ ܫܪܪܐ ܝܠܗ. ܪܒܝ ܥܙܝܙܐ، ܐܚܢܢ ܗܠ ܐܟܐ ܢܛܝܚ ܠܚܬܡܬܐ ܕܐܗܐ ܚܠܩܬܐ. ܕܐܝܬ ܗܘܐ ܠܢ ܓܘ ܕܝܗ ܐܢܝ ܬܪܝ ܫܘܥܝܬ̈ܐ، الروايتين، الضحايا ودروس فلسفية. ܐܢ ܟܒܥܬ ܐܡܪܬ ܚܕܐ ܡܚܟܝܬܐ ܐܚܪܝܬܐ ܐܡܪܘܟ ܩܕܡ ܕܚܬܡܚ، كلمة أخيرة. ܟܫܟܪܢܘܟ كبيرة ܐܠ ܕܬܦܩܬܐ، ܘܟܫܟܪܢ قناة أخبار العراقية السريانية ܐܠ ܕܐܢܝ ܬܦܩܬܐ. وبالمناسبة، ܐܢܝ ܬܪܝ كتب ܒܝܗܒܢ ܠܗܘܢ هدية ܬܝ مكتبة ܕܠܐܟܐ ܐܝܬܢ. ܒܣܝܡܐ ܪܒܐ. ܐܝܩܪܐ ܝܠܗ ܛܠܢ ܪܒܝ ܡܝܩܪܐ ܕܗܘܐ ܠܘܟ ܥܡܢ ܐܕܝܘܡ، ܘܐܝܩܪܐ ܝܠܗ ܛܠܢ ܕܐܢܝ ܬܪܝ ܢܘܣܚ̈ܐ ܩܡ ܝܗܒܬ ܠܗܘܢ ܛܠܢ ܐܝܟ ܫܘܟܢܐ، ܕܐܢ ܒܬܪ ܦܪܩܐ ܚܠܩܬܐ ܒܥܝܚ ܓܪܫܬܐ ܕܕܪܢܐ، توقيع ܕܡܝܩܪܘܬܘܟ. ܗܘܝܬ كبيرة ܒܣܝܡܐ ܘܒܚܝܠܐ ܕܐܠܗܐ، ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܕ ܡܬܡܡܬ ܐܦܢ ܫܘܥܝܬ̈ܐ، روايات ܕܠܐ ܝܠܗ ܛܒܝܥܐ، ܦܝܫܝ ܛܒܝܥܐ ܐܦ ܐܢܝ ܘܒܚܙܚ ܠܗܘܢ. ܘܐܝܟ ܕܥܒܕ ܠܢ ܣܙܓܪܬܐ ܐܘܝܘܬܐ ܪܒܝ كما اتفقنا، ܒܚܝܠܐ ܕܐܠܗܐ ܒܕܥܬܝܕ ܕܗܘܐ ܠܢ ܚܕܐ ܚܠܩܬܐ ܐܚܪܬܐ ܩܐ ܕܐܢܝ ܬܪܝ ܟܬܒ̈ܐ ܐܚܪ̈ܢܐ، ܐܦ ܐܢܝ ܩܕ ܡܢܗܪܚ ܒܘܬ ܕܝܗܝ. ܒܣܝܡܐ ܟܒܝܪܐ ܐܚܘܢ، ܒܣܝܡܐ ܪܒܝ ܥܙܝܙܐ، ܒܟܠ ܐܝܩܪܐ. ممنونين. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ ܕܩܡ ܦܪܫܚ ܗܘܐ ܠܗ ܩܐ ܚܩܠܐ ܕܣܦܪܘܬܐ، الأدب، ܘܬܚܒܐܝܬ تحديدا الرواية. ܣܒܪܢ ܩܢܐ ܠܘܟܘܢ ܡܢܢ ܚܕ ܝܘܬܪܢܐ ܘܒܣܝܡܘܬܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.